नमो भगवते वासुदेवाय। सुकमणि परीक्षित को आज सुभद्रांकर विवाह केमिति हेला किपरि हेला सुंदर कथा आज बुझे कहीदेले। सुकमणि कहउछंती हे परीक्षित तुम्हें तो चक्र आड़ुहाड़े रहिल आ बंचीगल आउ तापरे पांडव माने से कुरुबल को ध्वंस कले। आउ किछि दिन परे प्रभु चिंता कले जे एथर तो अधर्म विनाश हो गला धर्म संस्थापन है इठी आ दुष्ट लोक कहीं नाहांती। एबे अर्जुन को कहउछंती हे अर्जुन आउ आउ एबे काहे कि रहिबा तुमर मन अछि निरंजन निराकार नारायण कौन कही तुमर मन अच्छी तो कहीं द्वापर शेष समय आसीगलानी द्वापर जुग सरीगलानी एबे एबे मते जीवाकू पड़िबो। तेणु हे अर्जुन तमे चल तमे द्वारका को चल आउ से द्वारकारे आमे पहुँची पुणी निराकार विष्णु को पाखक जीवा आउ ताक पाखरु समस्त कथा को शुणी आमे सही कार्य करिबा। तेणु आज अर्जुन को धरी चली आसी प्रभु थोके दिन पार्थ द्वारकारे समति रही गोविंद तांकु आनिले सनिधि कुराई। गोविंद तांकु आनिले सनिधि कुराई गोविंद तांकु आनिले सनिधि कुराई। चाल पाताल पुर को बेगे दुहे जीवा से नारायण विष्णु को दर्शन करिबा। से नारायण विष्णु को दर्शन करिबा से नारायण विष्णु को दर्शन करिबा। आज्ञा देइथिले सेई आम्भे जीवा पाई दर्शन करी आसीबाक बेग होई। दर्शन करी आसीबाक बेग होई दर्शन करी आसीबाक बेग होई। तेणु आज सुकमुनि परीक्षित को कहउछंती हे परीक्षित एबे जेतेबेले प्रभु अर्जुन को डकई आनिछंती द्वारका को आउ अर्जुन जेतेबेले आसी पहुँची गले सेतेबेले प्रभु कहउछंती हे अर्जुन तमर मन अछि तमे जेतेबेले जाइथिल निराकार निरंजन श्री नारायण को पाखकू सेतेबेले प्रभु कौन कहिथिले चलो एबे समय आसिलानी एबे टिके प्रभु पाखकू जीवा आउ प्रभु पाखरु सबु कथा शुणिकी आसीबा। तेणु आज पातालपुर भितर प्रवेश कले। तेणु पाताल भितर प्रवेश करी क्षीर समुद्र निकट को चली जाउछंती। कर पत्र श्रीकृष्ण कर मुखरु ए सनक शुणी कर पत्र जोड़ी बदयंती फाल्गुनी। कर पत्र जोड़ी बदयंती फाल्गुनी कर पत्र जोड़ी बदयंती फाल्गुनी। मोर जे किस इच्छा पचारुछ मते तुम्भर इच्छा अन्यथा नुहे कदाचिते। तुम्भर इच्छा अन्यथा नुहे कदाचिते तुम्भर इच्छा अन्यथा नुहे कदाचिते। अर्जुनर वाक्य शुणी गोविंद उठिले हरि अर्जुन सेठारु बेगे चली गले पातालपुरे मिलिले अति तरा होई रथरु ओह्लाई पशी लेक भावग्राही। रथरु ओह्लाई पशी लेक भावग्राही रथरु ओह्लाई पशी लेक भावग्राही। तेणु आज अर्जुन को साथी धरी जाई पातालपुर प्रवेश कले। आउ पातालपुर अनेक पथ गला परे
যাই ପହଞ୍ଚିଗଲେ ସେ ଅନ୍ଧକାରମୟ ଭୁବନ ଆଉ ଅନ୍ଧକାରମୟ ଭୁବନକୁ ପାର ହେଇଗଲେ ତାପରେ ପଡ଼ିଯିବ କ୍ଷୀର ସମୁଦ୍ର। ତେଣୁ ସେ କ୍ଷୀର ସମୁଦ୍ରରେ ଅନନ୍ତ ଶଯ୍ୟାରେ ଆଜି ନିରାକାର ଅନାଦି ପୁରୁଷ ନାରାୟଣ ଆଜି ବିରାଜମାନ କରିଛନ୍ତି। ଅର୍ଜୁନ ଯାଇ ପହଞ୍ଚିଗଲେ, ଅର୍ଜୁନ ପ୍ରଭୁ ଶ୍ରୀକୃଷ୍ଣ ଯାଇ ପହଞ୍ଚି ଯାଇଛନ୍ତି। ଆଜି ସ୍ତୁତି କରୁଛନ୍ତି, ଅନାଦି ନାରାୟଣକୁ ସ୍ତୁତି କରୁଛନ୍ତି, ଯାହାଙ୍କର ଆକାର ନାହିଁ ସେ ହେଉଛନ୍ତି ନିରାକାର। ତେଣୁ ସେ ହେଉଛନ୍ତି ଅନାକାର, ସେ ହେଉଛନ୍ତି ନିରାକାର, ସେ ହେଉଛନ୍ତି ପରମ ବ୍ରହ୍ମ, ସେ ହେଉଛନ୍ତି ଜ୍ୟୋତି ସଦୃଶ୍ୟ। ଅନାକାର ମହାଶୂନ୍ୟ, ଶୂନ୍ୟ ମଧ୍ୟରେ ନିରାମୟ, ନିରାମୟ ମଧ୍ୟରେ ଜ୍ୟୋତି, ସଂଜ୍ୟୋତି ଭଗବାନୟ। ତେଣୁ ଏଭଳି ଭାବରେ ପ୍ରଭୁଙ୍କର ସେ ରୂପକୁ ଯାଇ ଦର୍ଶନ କରୁଛନ୍ତି ଅର୍ଜୁନ, ସେ ରୂପକୁ ଦର୍ଶନ କରୁଛନ୍ତି ଶ୍ରୀକୃଷ୍ଣ। ତେଣୁ ଯେତେବେଳେ ଯାଇ ପହଞ୍ଚିଗଲେ ସେତେବେଳେ ଅନାଦି ନାରାୟଣ ଯୋଗ ଧ୍ୟାନରେ ବସିଥିଲେ, ଯୋଗ ଧ୍ୟାନରେ ଶୋଇଥିଲେ ଅନନ୍ତ ଶଯ୍ୟାରେ। ସେତେବେଳେ ଚାହିଁଦେଲେ ଯେ ଶ୍ରୀକୃଷ୍ଣ ଆସିଛନ୍ତି, ଅର୍ଜୁନ ଆସିଛନ୍ତି। ତେଣୁ ଆଜି ଅନାଦି ନାରାୟଣ ପଚାରୁଛନ୍ତି, ତୁମେ ଏତେ ବିଳମ୍ବ କଲ କାହିଁକି କୃଷ୍ଣ? ତମେ ଏତେ କାହିଁକି ବିଳମ୍ବ କରୁଛ? ଜାଣିଛ ଧର୍ମ ସଂସ୍ଥାପନ ହେଲା, ଅଧର୍ମ ବିନାଶ ହେଲା। ଆଉ ଏବେ ତୁମେ ମାୟା ମୋହରେ ପଡ଼ିଯିବ। ଏବେ ଯଦି ତୁମକୁ ମାୟା ଗ୍ରାସ କରିବ ସେତେବେଳେ ତମେ ଆଉ ଆସିପାରିବନି। ତେଣୁ ଯେତେ ଶୀଘ୍ର ଅବିଳମ୍ବେ ଚାଲି ଆସ। ତା ନହେଲେ ତୁମେ ଯେଉଁ ସନ୍ତାନ ସନ୍ତତି ଜନ୍ମ କରିଛ, ପୁତ୍ର ନାତି, ଏମାନେ ବିସ୍ତାର ହେଇଯିବେ, ଅନେକ ବିସ୍ତାର ହେଇଗଲେଣି। ଆଉ ତାପରେ ଧୀରେ ଧୀରେ ସେମାନେ ଆରମ୍ଭ କରିଦେବେ ଦ୍ୱନ୍ଦ୍ୱ, ନିଜ ଭିତରେ ଝଗଡ଼ା ଲାଗିବେ, ଅବିଶ୍ୱାସ ବଢ଼ିଯିବ, ଅନ୍ଧବିଶ୍ୱାସ ବଢ଼ିଯିବ, ଆଉ ନିଜ ଭିତରେ ହଣାକଟା ହେଇଯିବେ। ସେତେବେଳେ ତମେ କ'ଣ ସହିପାରିବ? ତେଣୁ ଏ ଅଧର୍ମର ଦୋଷଟା ତୁମକୁ ଲାଗିଯିବ। ତେଣୁ ଆଜି ପାପରେ ପାପୀ ହେଇଯିବ ତମେ। ତେଣୁ ଯେତେ ଶୀଘ୍ର ଆସ, ଫେରି ଆସ। ଆଉ ଆସିବା ପୂର୍ବରୁ ସେ ଦ୍ୱାରକାଟାକୁ ନଷ୍ଟ କରିଦେଇ ଆସ। ଆଉ ଯଦି ଦ୍ୱାରକା ରହିବ ତାହେଲେ ତୁମ ପୁତ୍ର ନାତିମାନେ ଉତ୍ପାତ କରିବେ। ସେତେବେଳେ ସିନା ଏ ସଂସାରକୁ ରକ୍ଷା କରିବା ପାଇଁ ଏବେ ସିନା ତମେ ଅଛ, ସେତେବେଳେ କେହି ନଥିବେ। ଆଉ ତାପରେ ସଂସାର ଅବସ୍ଥାରେ ରହିବନି। ତେଣୁ ଯେତେ ଶୀଘ୍ର ଆସୁଛ ଚାଲି ଆସ, ଆଉ ନିଜ ହାତରେ ନିଜ ବଂଶଟାକୁ ବିନାଶ କରିଦେଇକି ଆସ। ପ୍ରଭୁ କ'ଣ କହୁଛନ୍ତି ଆଜି ସୁନ୍ଦର କଥା। ନିରାକାର ବିଷ୍ଣୁଙ୍କର ନମିଲେ ପୟରେ ନମସ୍କାର କଲେ ଯାଇ ବିଷ୍ଣୁ ସନି ଧୀରେ। রাধে গোবিন্দ জয়, শ্রী রাধে গোবিন্দ, রাধে গোবিন্দ জয়, শ্রী রাধে গোবিন্দ। ତାହାଙ୍କୁ କଲ୍ୟାଣ କଲେ ନିରଞ୍ଜନ ଦେଇ, ବୋଇଲେ ଏତେ ବିଳମ୍ବ କଲ କାହିଁ ପାଇଁ। রাধে গোবিন্দ জয়, শ্রী রাধে গোবিন্দ, রাধে গোবিন্দ জয়, শ্রী রাধে গোবিন্দ। ତେଣୁ ଆଜି ପ୍ରଭୁ କହୁଛନ୍ତି କାହିଁକି ଏତେ ବିଳମ୍ବ କରୁଛ? ହେ କୃଷ୍ଣ, ତୁମେ ଚାଲି ଆସ, ତା ନହେଲେ ମାୟା ତୁମ ଭିତରେ ପଶିଯିବ। ଏ ପ୍ରକୃତି ଗଣ, ଏ କାମ, କ୍ରୋଧ, ଲୋଭ, ମୋହ, ମଦ, ମାତ୍ସର୍ଯ୍ୟ, ଏ ସମସ୍ତେ ଆଜି ତୁମ ଭିତରେ ପ୍ରବେଶ କରିଯିବେ। କାହିଁକିନା ତୁମର ଏ ଯେଉଁ ପୁତ୍ର ନାତିମାନେ ବଢ଼ିଯିବେ, ଧୀରେ ଧୀରେ ବଢ଼ିଯିବେ। ସେତେବେଳେ ତୁମର ସ୍ନେହ, ତୁମର ଏ ଯେଉଁ ମୋହଟା ବଢ଼ିଯିବ। ତେଣୁ ସେ ମୋହଟା ବଢ଼ିବା ପୂର୍ବରୁ ତୁମେ ଯେତେ ଶୀଘ୍ର ଫେରି ଆସ। ପୃଥିବୀର ମହାଭାରା ହୋଇଲା ଉଶ୍ୱାସ, ଦ୍ୱାପର ଯୁଗ ଆସିଣ
হইলা কশেষ দ্বাপর যুগ আসীন হইলা কশেষ দ্বাপর যুগ আসীন হইলা কশেষ মর্ত্যরে থিবা তুম্ভর উচিত নুই হরি পার্থ বলরাম আসবে গই হরি পার্থ বলরাম আসবে গই হরি পার্থ বলরাম আসবে গই যেতেবেলে দ্বারকারু হইবু বার দ্বারকাপুর বুড়াই দেবু তু জলর বলদেব আসিবে যে অতি তরাই তোর আসন্তে তুচ্ছা হইব যে মহি তোর আসন্তে তুচ্ছা হইব যে মহি তোর আসন্তে তুচ্ছা হইব যে মহি প্রভু কହୁଛନ୍ତି নিরাকার নিরঞ্জন হে কৃষ্ণ তুমি যেতে শীঘ্র ফেরি আস তা নহলে যে কাম ক্রোধ লোভ মোহ মদ মাৎসর্য তুম ভিতরে প্রবেশ করিଯିବେ কাହିଁକି ନା ଦ୍ୱାପର ଯୁଗ ଶେଷ ହେବାକୁ ବସିଲାଣି ତେଣୁ ଆଜି ମୋହ ମାୟାରେ ନ ପଡ଼ି ଯେତେ ଶୀଘ୍ର ଚାଲି ଆସ ଆଉ ବଳରାମକୁ କହିବ ସେ ମଧ୍ୟ ଚାଲି ଆସିବେ ବଳରାମକୁ କହିବା ପାଇଁ ପ୍ରଭୁ ଆଜି ନିର୍ଦ୍ଦେଶ ଦେଇଛନ୍ତି ତୁମେ ଯେତେବେଳେ ଚାଲି ଆସିବ ସେତେବେଳେ ସେ ଦ୍ୱାରକାଟା ନିଶ୍ଚିତ ଭାବରେ ଡୁବିଯିବ ଆଉ ତୁମର ବଂଶକୁ ବିନାଶ କରି ଆସିବ କାହିଁକି ନା ତୁମ ବଂଶରୁ ଯଦି କେହି ରହିବେ ତାହେଲେ ସଂସାରରେ ସେ ଉତ୍ପାତ କରିବେ କାରଣ ବର୍ତ୍ତମାନ ଯେତେବେଳେ ସଂସାର ଯେତେବେଳେ ଏ ଦ୍ୱାପର ଯୁଗଟା ଚାଲିଯିବ ସେତେବେଳେ କଳିଯୁଗ ଆସିବ ସେ କଳିଯୁଗରେ ମାନବମାନେ ସେ ଜାଗାରେ ବସତି ସ୍ଥାପନ କରିବେ ମାନବମାନେ ସେ ଜାଗାରେ ରହିବେ ତେଣୁ ଯେତେବେଳେ ନିରାକାର ନିରଞ୍ଜନ ପ୍ରଭୁ କହୁଛନ୍ତି ହେ କୃଷ୍ଣ ତୁମେ ଯେତେବେଳେ ଚାଲି ଆସିବ ବଳରାମ ଯେତେବେଳେ ଚାଲି ଆସିବେ ସେତେବେଳେ ଦ୍ୱାରକାଟା ନିଶ୍ଚିତ ଭାବରେ ଡୁବିଯିବ କ'ଣ କହୁଛନ୍ତି ପ୍ରଭୁ ମାନବେ ଯାଇନ ବାସ କରିବେ ତହିଁରେ ଏଣୁ କରି ସେ ପୁର ତୁ ବୁଢ଼ା ଅଜଳରେ ଏଣୁ କରି ସେ ପୁର ତୁ ବୁଢ଼ା ଅଜଳରେ ଏଣୁ କରି ସେ ପୁର ତୁ ବୁଢ଼ା ଅଜଳରେ କୁଶସ୍ଥଳୀ ଦ୍ୱାରକା ଯେ ଅଟେ ନାମ ତାର ଅବତାର ପାଇଁ କରି ଅଛି ବେଦବର ଅବତାର ପାଇଁ କରି ଅଛି ବେଦବର ଅବତାର ପାଇଁ କରି ଅଛି ବେଦବର ତେଣୁ ଆଜି ପ୍ରଭୁ କହୁଛନ୍ତି ହେ କୃଷ୍ଣ ସେ ଦ୍ୱାରକାପୁର ଏମିତି ଭାବରେ ନିର୍ମାଣ କରାଯାଇଛି କାରଣ ତୁମର ଅବତାର ହେବ ବୋଲି ସେ ଦ୍ୱାରକାପୁର ସେ କୁଶସ୍ଥଳୀକୁ ଆଜି ବ୍ରହ୍ମଦେବ ନିର୍ମାଣ କରିଛନ୍ତି ବ୍ରହ୍ମଦେବ କେମିତି ଏମିତି ଭାବରେ ରହସ୍ୟ ଦ୍ୱାରକାଟାକୁ ନିର୍ମାଣ କରିଛନ୍ତି ଯେତେବେଳେ ତୁମେ ଅଛ ବୋଲି ସେ ଦ୍ୱାରକା ଅଛି ଆଉ ତୁମେ ଯେତେବେଳେ ସେ ଦ୍ୱାରକାରୁ ଚାଲି ଆସିବ ସେତେବେଳେ ସେ ଦ୍ୱାରକାଟା ନିଶ୍ଚିତ ଭାବରେ ଡୁବିଯିବ ତେଣୁ ଆଉ କ'ଣ କହୁଛନ୍ତି ପ୍ରଭୁ ସେହି ପୁରକୁ ଅବଶ୍ୟ ଜଳେ ଭସାଇବ ଏହି ପାତାଳ ପୁରକୁ ତୁରିତେ ଆସିବ ନିରାକାର ବିଷ୍ଣୁ ମୁଖୁ ଏ ସନକ ଶୁଣି କରପତ୍ର ଯୋଡ଼ିବ ବଦୟନ୍ତୀ ବେଣୁ ପାଣି ତୁମ୍ଭର ଆଜ୍ଞା ପ୍ରମାଣେ ଏତେ କରିବୁ କୁଶସ୍ଥଳୀ ଦ୍ୱାରକାକୁ ଜଳେ ବୁଡ଼ାଇବୁ ପୃଥିବୀରେ ଯେତେ କବା ଦୁଷ୍ଟ
जीव थिले दुष्ट जीव थिले दुष्ट जीव थिले तोर ई कृपारे जे सर्वे नाश गले सर्वे नाश गले सर्वे नाश गले। तेणु आज निरंजन निराकार कहउछंती हे कृष्ण जेते दुष्ट जीव माने थिले सेमानकु तो तुम विनाश कल तेणु दुष्ट माने आज विनाश हो जाइछंती अधर्म नाश हो जाइछि एबे धर्म संस्थापन होइछि तेणु तेणु एबे आ गोटे मुहूर्त भी सेठी रुहनी एबे तुमे आसिले से द्वारकापुरटा जल रे बुड़ी जीवो आउ तो पृथ्वी रे दुष्ट जीव केही नाई तू ही रही महा सुख भोग कलु तई तू ही रही महा सुख भोग कलु तही तू ही रही महा सुख भोग कलु तही। तोर पुत्र नातीए अछंती कि भले सात वंश जादव की अछंती कुशले सात वंश जादव की अछंती कुशले सात वंश जादव की अछंती कुशले। जदु वंश जेबे थिबे पृथ्वी मंडले पृथ्वी देवी उश्वास नुह केते बेले गोविंद माधव कृष्ण श्री मधुसूदन गोविंद माधव कृष्ण श्री मधुसूदन। तेणु आज निराकार निरंजन कहउछंती हे कृष्ण तमे बे देखि पारुथबो तुम पुत्र नाती माने निज निज भितर अहंकार सृष्टि कलेनी निजकु निजे सर्वश्रेष्ठ बोली भाविलेनी तेणु एबे जणे जनक ठारू बड़ हवा पाई सेतेबेले कली लागिवो आउ जेतेबेले कली लागिवो कली परे परे आरंभ होइजिवो पुणी घमाघोट युद्ध तेणु ए जदुवंश माने जेते दिन पर्यंत थिबे सेते दिन पर्यंत पृथ्वी आउ भलरे रहिबनी केबे आउ पृथ्वी रे भलरे रहिबनी तेणु ये जदुवंश को विनाश करने को पड़ो ये जदुवंश को विनाश न कले काली सकाळे कहिबे कृष्ण थिले आमर वंशधर कृष्ण आमर पिता कृष्ण आमर सर्वस्व कृष्ण थिले आमर राजा तेणु तेणु सेइथि पाई सेमानकर अहंकार सेमानकर अहमिकार अंध हो जिवे सेमाने आउ सेमाने नाना प्रकार कुकर्म करने को पछेबेनी आउ ये जेते संसार रे जीव जगत अछंती समस्त को से पोक माछी भलिया व्यवहार करिवे आउ जेतेबेले या परे मानव माने आसीबे सेतेबेले सेमानक उपरे अत्याचार बढ़िबो आउ सेमानक उपरे अत्याचार करिवे तेणु जेते शीघ्र तो वंश को आगे प्रथम विनाश करने को पड़ो तेणु कृष्ण को जेतेबेले कहउछंती प्रभु निराकार निरंजनक कथारे सम्मत करूछंती पूर्वे गांधारी देवीर साप तोते अछि जोग बल रे आमकु दृश्य हेउछि जोग बल रे आमकु दृश्य हेउछि जोग बल रे आमकु दृश्य हेउछि। आउरी कथा गोटिए सुन नरहरि साप देइछि दुर्वासा नामे तपचारी साप देइछि दुर्वासा नामे तपचारी साप देइछि दुर्वासा नामे तपचारी। तेणु आज निराकार निरंजन कहउछंती हे कृष्ण गांधारीकर अभिशाप फलन होबार समय आसीगलानी आउ मध्य दुर्वासा ऋषि मध्य अभिशाप देइथिले ताहा मध्य एबे फलन होबो तेणु तुमे जेते शीघ्र तुम समस्त कार्य को संपन्न करी एठाकु चली आस। तेणु आज निराकार निरंजन प्रभु अनादि नारायण कहउछंती हे कृष्ण जेतेबेले तुमे बाहर हबो से द्वारकापुर जेतेबेले बाहरी जीवो सेतेबेले समस्त नगरटा डूबी जीवो
ଆଉ ତୁମ ବଂଶ ମଧ୍ୟ ଡୁବିଯିବେ। ଏ କଥା ଶୁଣି ଯେତେବେଳେ ପ୍ରଭୁଙ୍କର ମନ ଦୁଃଖ ହେଉଛି କୃଷ୍ଣଙ୍କର, କାହିଁକିନା ଯେଉଁ ପୁତ୍ର ନାତିମାନଙ୍କୁ ଯେଉଁମାନେ ସେମାନେ ନିଜର ରକ୍ତର ଯେ ସେମାନଙ୍କୁ ନିଜ ହାତରେ ବିନାଶ କରିବେ, ଏ କଥା ଟିକେ ପ୍ରଭୁଙ୍କୁ ମନ ଦୁଃଖ କରାଉଛି। ଏ କଥାକୁ ଜାଣିପାରୁଛନ୍ତି ନିରଞ୍ଜନ ନିରାକାର, ଆଉ କହୁଛନ୍ତି ହେ କୃଷ୍ଣ, ଇଏ ହେଉଛି ମୋହ, ଇଏ କେବଳ ତୁମର ମୋହ। ତୁମେ ଯାଇଛ ଧର୍ମକୁ ସଂସ୍ଥାପନ କରି ଅଧର୍ମକୁ ବିନାଶ କରିବ, ଅଧର୍ମକୁ ବିନାଶ କରି ଧର୍ମକୁ ସଂସ୍ଥାପନ କରିବ। ଆଉ ତୁମର ତ ସମସ୍ତ କାର୍ଯ୍ୟ ସମ୍ପନ୍ନ ହୋଇଗଲାଣି, ଏଠି ତ ଧର୍ମ ସଂସ୍ଥାପନ ହୋଇଗଲାଣି, ଆଉ ଅଧର୍ମ ବୋଲି ଗୋଟିଏ ଜିନିଷ କିଛି ନାହିଁ। ତେଣୁ ଏବେ ତୁମର ସମୟ ଆସିଛି, ଏବେ ତୁମେ ଚାଲି ଆସ। ଆଉ ଏବେ ଗାନ୍ଧାରୀଙ୍କର ଅଭିଶାପ ଫଳନ ହେବାକୁ ଯାଉଛି। ଗାନ୍ଧାରୀ ଯେଉଁ ଅଭିଶାପ ଦେଇଥିଲେ ତାହା ଆଜି ଫଳନ ହେବାକୁ ଯାଉଛି। ଆହୁରି ମଧ୍ୟ ଦୁର୍ବାସା ଋଷି ସାପ ଦେଇଥିଲେ, ସେ ଦୁର୍ବାସା ଋଷିଙ୍କର ସାପ ମଧ୍ୟ ଫଳନ ହେବାକୁ ଯାଉଛି। କ'ଣ କହୁଛନ୍ତି? ଏବେ ତତେ ସେଇ କଥା ମେଣ୍ଟଣ ନହେବ, ତୋର ବଂଶ ତୋର ଆଗେ କ୍ଷୟ ଯିବ, ତୋର ବଂଶ ତୋର ଆଗେ କ୍ଷୟ ଯିବ, ତୋର ବଂଶ ତୋର ଆଗେ କ୍ଷୟ ଯିବ। ପଛରେ ଜରା ସବର ବିନ୍ଧିବ ବାଣ, ସେ ବାଣେ ଦେହତେ ଯିବୁ ଦେବ ନାରାୟଣ, ସେ ବାଣେ ଦେହତେ ଯିବୁ ଦେବ ନାରାୟଣ, ସେ ବାଣେ ଦେହତେ ଯିବୁ ଦେବ ନାରାୟଣ। ତେଣୁ ଆଜି ପ୍ରଭୁ ନିରାକାର ନିରଞ୍ଜନ ସବୁ ଗୋଟି ଗୋଟି କରି ବୁଝେଇ ଦେଉଛନ୍ତି, ହେ କୃଷ୍ଣ, ଯେତେବେଳେ ତୁମେ ଧର୍ମ ସଂସ୍ଥାପନ କରିବାକୁ ଯାଇଛ, ଧର୍ମ ସଂସ୍ଥାପନ ତ ସରିଗଲାଣି। ଏଥର ତମେ ଯଦି ରହିବ କେବଳ ମୋହ ମାୟାରେ ଘାଣ୍ଟି ହେବ। ତେଣୁ ସେ ମୋହ ମାୟା ତୁମ ଭିତରେ ପ୍ରବେଶ କଲା ପରେ ତୁମ ଶରୀର ପାପ ହୋଇଯିବ, ପାପଯୁକ୍ତ ଶରୀର ହୋଇଯିବ। ଆଉ ସେ ପାପଯୁକ୍ତ ଶରୀରକୁ ନେଇ ତୁମେ ଆଉ କଦାପି ଏଠିକି ଆସିପାରିବନି। ତେଣୁ ଏବେ ତୁମର ସମୟ ହୋଇଯାଇଛି। ଏବେ ତୁମେ ମୃତ୍ୟୁ ଲାଭ କରିବ। ଜାରାସବର ବାଣରେ, ଶିଆଳି ଲତାରେ ତୁମର ମୃତ୍ୟୁ ହେବ। ତୁମର ଯେଉଁ 1,99 କୁମର ସେମାନେ ମଧ୍ୟ ଆଜି ଧ୍ୱଂସ ହୋଇଯିବେ। ଆଉ ଖୁବ୍ ଶୀଘ୍ର ଏସବୁ ଘଟଣା ଘଟିବ। ତେଣୁ ଏ କଥା ଶୁଣି ଆଜି ନିରାକାର ନିରଞ୍ଜନଙ୍କ ପାଖରୁ ବିଦାୟ ନେଇ ଅର୍ଜୁନକୁ ଧରି ପାତାଳପୁରରୁ ବାହାରି ଆସିଲେ। ଯେତେବେଳେ ଉପରେ ଆସି ପହଞ୍ଚିଗଲେ ସେତେବେଳେ ରଥରେ ବସି ଦ୍ୱାରକା ଅଭିମୁଖେ ଯାଉଛନ୍ତି। ତାପରେ କ'ଣ ହେଲା ସୁନ୍ଦର କଥା ଜାଣିବା ପରବର୍ତ୍ତୀ ଅଧ୍ୟାୟରେ। ଆଜି ତ ସମୟ ଇସାରା ଦେଲାଣି, ଆଜି ପାଇଁ ବାଣୀକି ବିରାମ ଦେବା, ଟିକେ ପ୍ରଭୁଙ୍କର ନାମ ସଂକୀର୍ତ୍ତନ କରି ଆଜିର କାର୍ଯ୍ୟକ୍ରମକୁ ସମାପ୍ତ କରିବା। ଜୟ ଜୟ ରାଧେ ଗୋବିନ୍ଦ ହରିବ, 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 जय जय राधे गोविंद हरिब, जय जय राधे गोविंद हरिब, जय जय राधे गोविंद हरिब।